छाड़ी दियो गणतर मते आकरी विदाई अग्रज कुमरो अरे किरा मत तुमरो क्यों राज्य खरा कहा तो पतन परिभाव श्री रघुनंदन अग्रज हेवे तुम्हारो क्यों साहस रे सुना वीर हरवर अयोध्या देश देशर राजा नाम दशरथ ताहांकर चारि पुत्र किंतु मोर नाम भट्ट मोरी मां चक्रांतरे भाई मोर आसी बने भाई मोर आसवा दिन पादुका दे पूजा करे नंदिना परिचय मोर सामंत मातार पुत्र भाथनिय सिंह शत्रु सिंहासन छाड़ी आसंते स्थाने चांचल्य
ମୋର ଆଶୀର୍ବାଦ ତାଙ୍କରି ପାଦୁକା ପୂଜା କରେ ନନ୍ଦିକା ମଠରେ ଆଉ କିଛି ନ ଭାବି ଛାଡ଼ି ଦିଅ ବଳଦର ମୋତେ ଦେବେ ଭାରତ ଶବ୍ଦ ମିଛ ହେବ ଜଣା। ଆସିଗଲା ବୋଧେ ସେଇ ମୂର୍ଖ ବିଭୀଷଣ ଯଦି ଆସି ଚିହ୍ନେ ମତେ ତେବେ ମୋର ଅବସ୍ଥା କଣ ହେବ ତା କହି ହେଉନାହିଁ ଆରେ କହୁଛି ମନେ ଅଛି ନ ଆସରି গিরি ভ্রমণ করে আসে গ্রামর ସାବଧାନ ଅଛି କିନ୍ତୁ ଏହି କ୍ଷଣେ ଆସିଥିଲେ ଶ୍ରୀରାମଙ୍କ ଭାଇ ଭରତ ଅନୁଜ ଭରତ ସେ ଅତ୍ୟାଚାରୀ ଅବିବେକୀ ରାକ୍ଷସ କୁମାର ଆସିଥିଲା ଭରତ ରୂପ ସାଜି କିନ୍ତୁ ରାକ୍ଷ ବେଲି ଭଳି ରହିଅଛି ଆସନ୍ତି ଯଦି ଇନ୍ଦ୍ର ଚନ୍ଦ୍ର ବରୁଣ କୁମାର ଚିହ୍ନିବା ପର୍ଯ୍ୟନ୍ତ କାହାକୁ ନ ଛାଡ଼ିବୁ ତୋର ଧର୍ମଶାସ୍ତ୍ର ଦଣ୍ଡ